ଗେଇକରି ମୁଇଁ ଏକା ମୁହଁ ବାଟେ ରହେବି, ଆମର୍ ଘର୍ ରେଙ୍ଗା ମିସ୍ତ୍ରୀ ସମାନ ପଛ୍ ବାଟେ ରହେସି। ବସ ବୁଡ଼ା ନଇଲେ, ହାଲେ ଦେଖାନି କନି ଦିନ, ହାଲେ ଦେଖନି ମୁନୁଷ ହେଇକରି ଗୋଟେ ହାଲେ ଦିନ ମୁହଁ ବାଟେ ରହେତା ତ। ପଛ୍ ବାଟେ ଏକା? ପଛ୍ ବାଟେ ଏକା ରହେସି। ଏ ଦେ, ମୁହଁ ବାଟେ ଆଇଲା। ଇଏ ବଡୁ, ତୋର୍ ଜୁଆଇଁ ଦେଖଲି ସାଇ ପଛ୍ ବାଟେ। ହେ ବଡୁ, ବଇରାଟା କେନ୍ତା? ହେଲା କାଇ ବଡୁ, ବଡ଼ାଇ କେନ୍ତା ଅଛି? ଯା କାଇ ବାଟ, ତୁଇ ବଡ଼ ନାକରାଟା। ଓଏ, ଓଏ ବାବୁ, ହେ ଭାଇନା। ହଁ। ହାଲେ ଆମର୍ ଘର୍ ମୁନୁଷ କେ ମିଶା ଦେଖି ଦେଖାନି। ହେ, ଖନି ଦିନା ହେଲେ ପଛ୍ ବାଟେ ଏକା ରେସି ଭାଇନା। ମୁନୁଷ ମନର କଥା ଡାଣ୍ଡେ ବାରି କଥା ହେବା ତ ମାଝି ମନ ଜିତି ଗଲାସ ନି। ଏ ବୁବା, ଏ ବୁବା, ତମର ମୁନୁଷ ମନ ତ ସତୀ ସୀତା ଲୋକ ରେ ବା। ନାଇଁ, ନାଇଁ, ତମେ ବଡ଼ ସତୀ ସୀତା। ୟା, ଦେଖି ଦେଖ ମା, ଭାଇନା, ଝିକିମିକି ଯାଇଛେ। ତୁ ଆଲତି ଇଟା ଟୋପି ଦିରା, ତୁ ଆଲତି ଇରା। ନାଇଁ ନା ବୋଲି ବୁବା। ଏ ଭାଇନା। ହଁ। ଆଜି ଆମର୍ ରେଙ୍ଗା ମିସ୍ତ୍ରୀ ଆସ କି ନା? ସେ ନଇଲେ ମୁଇଁ, ମୁଇଁ ନଇଲେ ସେ। ହାଲେ ଦେଖନି ଗୋଟ ପିଲା ଗୋଟେ କଜରେ ବାଲି ମିଶାଇସି, ମସଲା ମିଶାଇସି ବଲବି। ହାଇ ମୋର ଡିକିଆ ଦେଖନି, ତୁଇ ତ ଆଛୁସ୍, ମୁଇଁ ଏର୍ କୋନ୍ ପିଲା କତେ ରେବି? ପିଲା ନାଇଁ ନି ବଲସି। ସମାନ ଏ କାମ ମସଲା ମିଶାଇ ମିଶାଇ ମୋର ଆଁଠା ପିଠି ସମାନ ଦୁଖି ଗଲାନି ରେ। ମୋର ମା ରାନ ମୁଇଁ କାଇ ବଲି କରି କରବି? ହାଲେ ମାଇଝି ଟୋକି ଲଗେଇ କରି ଏତେ କାମ କରବି ମୁଇଁ? ଏତେ କାମ କରବି ଏଥି? ହେ? କିଏ କରସି ତ ତୁଇ ନା କଲେ? ଓଏ ମା, ଓଏ ବା, ଭାଇନା, କେତେ କାଲେ ମୁଇଁ କାମ କରବି? ହେ? ଆଜି ଆସ କି ନା? ଆଜି ତ ଆସ। ଖାଇ କରବି। ସେ ନଇଲେ ମୁଇଁ, ମୁଇଁ ନଇଲେ ସେ। ଆଜି ଆଇଲେ ଖାଇ କରବି। ଖାଇଟା କରବି, ଗୋଡ଼ା ଛେକବି। ହଁ, ଖାଇଟା ବଲିସ୍ ନି। ହାଲ ଦେଖନି, ଆସ ନି ଛନେ। ହାୟ, ଛନେ ତ ଆସ। ୟା। ହୋଇ ରେ ରେଙ୍ଗା। କାଇ ସାରୁକନ୍ଦାର ରେଙ୍ଗା, ବେଲଚା ହେଇରଲା ଡଙ୍ଗ ଡଙ୍ଗା। କୋନ୍ତି ଯାଇରଲିସ୍ ରେ? ବେଲଚା ଚୁଟାଇବାକେ ଯାଇରଲି। କାର୍ତି? ବେଲଚା ଚୁଟାଇବାକେ କାର୍ତି ଯିବି? ହଁ? ତୋର ଆୟା ଲଗେ ଯାଇରଲେ ହେତାକ ବେ। ଓଇ କାର୍ତି ଯାଇରଲିସ୍ ବେଲଚା ଚୁଟାଇବାକେ? ତମର ସାଲେ ଯାଇରଲି। ଏନ୍ତି ବଲ ନା ଏ। ବେଲଚା ଚୁଟାଇବାକେ ଯାଇରଲି ବଲବୁସ୍। ନଇଲେ କାଇଟା ଚୁଟାଇବାକେ ଯିବି ତ? କମର ସାଲେ ଯାଇରଲି ବଲବାର। ସେଟା ତ କହିଲି ନି, ବେଲଚା ଚୁଟାଇବାକେ ଗଲେ କୋନ୍ତି ଯିବାର ସେ ଜାନୁସ୍ ତ, ଜାନି କରି ଆରି ମକେ ଉଲ୍ଟା ପଚାରତେରଲେ। ଓଇ ବେଲଚା ଚୁଟାଇବାକେ ତ ଗଲିସ୍, ହଁ। ହେ? ମୋର ଗାମଲା ଦୁଇଟା ଅଛି, ସେଟା ନେଲେ ନା ହେତା ବେ ଚୁଟାଇ ଆନତୁସ୍ ବେ। ବୁଡ଼ିଗଲା କମଲା। ହଁ? ତୋରଟା ମିଶା ସବୁ ଫଟଲା। ଖାଇଟା? ହେ? ଖାଇଟା? ଗାମଲା ଫାଟଲା ବଲଲିନି। ଓ, ନାଇଁ ରେ, ତୋକେ ତ ନେ ବଲି ବଲି କେତେକ ଦିନ ହେଲା ନା ନେଲିସ୍ ନି, ତୋର ସଙ୍ଗେ ଆର୍ ପାରି ନାଇଁ ନି। ଏଟା ହେ? ସଙ୍ଗାଇବି ତୋକେ। ତୋକେ କେତେକ ଦିନ ଲେ କହିଲିନି, ପିଲା ଗୋଟେ କଜ ରେ, ପିଲା ଗୋଟେ କଜ, ଆମର ମିସ୍ତ୍ରୀ ଲଗେ ବାଲି ମିଶାଇସି ବଲବି ଅଛି। ସମାନ ନା ବଲେ ତିନଟା ଟୋକି ମନକେ ବିଡ଼ାଇ ଦେଲି ଆছিସ୍ କି ନାଇଁ? 12ଟା ଅଧେ ନହେଲେ ଘଣ୍ଟେ ବେଲେ ଆଇଲାଇନି। ସମାନ ତିନ ପଲା ଡାବୁ ଆକା ଦେଶ ଟିକେ। ସେଟା ନୁହେଁ କମଲା। ହଁ? ପିଲା ଖଜାଇଲୁସ୍ ନି। ହଁ। କେନ୍ତା କରି ସାହୁକାର ହେବୁ ଆମେ? ୟା। ନାଇଁ, ତୋର୍ ସଙ୍ଗେ ଡାବୁ ଗଛ ବେଲେ ତ ଗୁଁ ଖାଇ ଦେଲୁସ୍ ନି। ଏନ୍ତି କରଲୁ ସେ, ଆ ଦେ ବୁବୁ ଗାଁ ରାଇ ଯୋଡ଼ିର୍ ବିର୍ଜି ବାନ୍ଧଲା ବର୍ଷେ ସମାନ ନା କନି ତୋକେ ଆର୍ ଗୋଟ ବନାଇ ଦେବି ବଲଲୁସ୍। ହାର୍ ନାଇଁ, ଆରେ ବାର୍ ନାଇଁ, ଖାଇଟା ନାଇଁ ନି। ସେଟା ନୁହେଁ, ସେଟା ନୁହେଁ, ଇତି ଲୋକ ରୁଣ୍ଡାଇ ତୋର ସଜେ ଲୋକକେ ଏକା ଡାବୁ ଦେଇତରେ ବାର୍। ହଁ। ଆମେ ଡାବୁର ପାଇଁ ବୋଲେ ଗୁ ଖାଇ ଦେବାର ଅଛି କମଲା। ଏ ବୁବା, ଡାବୁ ଗଛ ବେଲେ ତ ଗୁ ଖାଇ ଦେଲିସ୍ ନି, ମକେ କେବେ କାଇଟା କରିଦେଲି ଆଚିସ୍ କି? ସେନ୍ତି ପିଲା ଖଜାଇଲୁସ୍। ଆ ଦେ, ଆଇ କାଇ ନାଁ ତାର ନାଁ, ମୂର୍ଖ ମନ୍ତ୍ରୀ। ହଁ। 3000 ମାଗଲା ରେ ଉଠତେ ଉଠଲା କି ନାଇଁ? ଓଇ ରେ, ତାର ବାଞ୍ଜା ଘରେ ଗଲା ଅଛି, କେତେ ମିଶା ଆଇଲେ ଦେଇସି ବେ। ସେନ୍ତି ନାଇଁ, ସେନ୍ତି ନାଇଁ। କାଇଟା ଲୋକକେ ପୋଷବାକେ ଆମେ କାମ କରତେ ରେ। ନାଇଁ, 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 ତୁଇ ତିନଟା ଗୋଟେ ପିଲା ମିଶାଇବୁସ୍ କି ନାଇଁ କହନି? ପିଲା ମିଶାଇବାଟା ମିଶାଇ, ତୁକ ଯେ ଡାବୁ ଲସ୍ ହେଇସି ବୋଲିକରି ମୁଇଁ ନିଜେ କଷ୍ଟ ପଡ଼ଲିନି, ତୁଇ କାଇ ପିଲା ଖୋଜଲୁସ୍ ନି? ହେଲ ନା ଖୋଜୁସ୍ ନି? ନାଇଁ, ଦରକାର ନାଇଁ। ତୋର ମନ ତେବେ, ମୁଇଁ ଏ ଦେ ପାରଲା ଦିନେ କରବି ଆର୍ ନ ପାରଲା ଦିନ ନାଇଁ ତେବେ। ଇଏ କମଲା। ହଁ? ପିଲାର କଥା ଛାଡ଼ ଯେ। ହଁ। ଟୋକି ମନ କେଡ଼େ ବେଲକେ ଆଇବା? ଟୋକି ମନ ଆସେତ ନାଇଁ ତା। ଆସେତ ନାଇଁ ତା ରେ। ଟୋକି ମନ ଆସତ ନାଇଁ ତା? ହଁ, ଆସେତ ନାଇଁ ତା। ହଁ, ଡାବୁ ନେଲା ବେଲେ ସମାନ ଥୁକ ଲଗାଇ, ଥୁକ ଲଗାଇ, ବେଲା ବେଲି ମାଗବାଇ ନେ ଭାଇ। କାମ ଆଇଲା ବେଲେ ସୁସ୍ଥ କରି ଆଇବାଇ। ହୋଇ ରେ, ମୁଇଁ କାଇଟା ଓର ଘରେ ଡାକେ ଯିବି ଯେ। ଇଏ କମଲା, ଟୋକି ମନ ଆଇଲାର ନାଇଁ ଆଲେ। ହଁ। ଗୋଟେ କାମ କରୁ କମଲା। କାଇ କାମ କରୁ, ଦିନକେ ତ କାମ କରି କରି ଟାକି ଗଲିନି। ସେଟା ନୁହେଁ। ହଁ? ନୂଆ ଯୋଜନା ଗୋଟେ ବାହାର କରୁ ବୋଲିନି। ନୂଆ ଯୋଜନା? ହଁ, ହଁ। ଇଏ କାଇ ସେ ପରତୁମ ପରତୁମ କାଲିଆ ଯୋଜନା। ହଁ। ଏ ବର ଛାଡ଼ଲେ ସୁଭଦ୍ରା ଯୋଜନା। ଏବେ ସୁଭଦ୍ରା ଯୋଜନା ସମାନ ତିନ୍ କିସ୍ତି ଲେଖା ଛାଡ଼ଲା, ତାରପର ଡାଇରେକ୍ଟ ବନ୍ଦ କରିଦେଲା। ସେ ଯୋଜନା ନୁହେଁ ରେ କମଲା। ହଁ? ଆମର ମାଇଜି ମୁନୁଷର ଯୋଜନା କହିଲିନି। ୟୋ, ଏ ରେ, ଏ ରେ, ଏ ରେଙ୍ଗା। ହଁ। ଆମେ ତ କାଇ ଦିନେ, କୋନି ଦିନେ ମିଶା ଆମର ଯୋଜନା ନା ଚଲାଇଲୁ ଯେ। ହଁ, ହଁ। କାମ କରି ଯିବାର, ସଞ୍ଜ ହେଲେ ସରି ରାନ୍ଧା ବାଢ଼ା କରବାର, ଖା ପିଆ ଆଇକରି ପେଟାଙ୍ଗରା ଶୋଇ ଦେବାର। ସେଟାକେ ଏକା ମୁଇଁ ହେତା ଆଇଲିନି। ହଁ। ଘରେ ଗଲେ ମିଶ ତ ଥାକି ରେ ବାରିସି କି ନାଇଁ? ହଁ। ଯାର ବାଟେ ସେ, ଯାର ବାଟେ ସେ କି ନାଇଁ? ସେଟାକେ ମୁଇଁ ହେତା ଆଇଲିନି। ଏ ଟୋକି ମନ ଆଇବା ଯାକ ଛନେ। କାଇଟା ବୋଲଲିସ୍ ନି? ଟାଇମ ପାସ୍ କରଲେ ହେତା ବୋଲଲିନି। ହେ? Time pass. ହଁ, ତୋକେ ଏ କାମ ନି ଆଏ, ଟାଇମ ପାସ୍ କରସି ଏତେ। ଇତି ଲୋକ ନଇଲେ କାଇ ଦୁଇ ଲୋକ କେନ୍ତା କରି ତୁଇ ଏକଲା ମସଲା ମିଶାଇ କରି ଦେଇ ପାରୁସ୍ କି? ହଁ, କେବେ ନା ଦେବି ତୋକେ, ସବୁଦିନ ତ ମୁଇଁ ଏକ ମସଲା ମିଶାଇ କରି ଦେବି ଅଛି। ହଁ, ନାଇଁ ଦେଲୁସ୍ ନି, ସେ ମସଲା ଏକା ଦେଲୁସ୍ ନି ବେ। ଓଇ ରେ, ଏଇଟା କତ ଆଜିକାଲିର ମିସ୍ତ୍ରୀ ମନକେ ବିଶ୍ୱାସ ନାଇଁ ବୋଲି କରି ମୁଇଁ ତୋର ମାଇଜି ଏଇ କରି ତୋର ଲଗେ ଲେବର କାମ କରବି ଆଛି। ହଁ। ହେ? ଆରେ ଉଜା ମିସ୍ତ୍ରୀ ମନ ଜାନୁସ୍ କି ନାଇଁ? ହଁ। ହେ, ମାଇଜିକେ ଛାଡ଼ି କରି ସମାନ ମିସ୍ତ୍ରୀ କାମ ଯିବେ ତିନଟା ଲେବର ମିଶାଇ ରେ ଭାଇ। ନା, ସେଟା ତ ଜାନୁସ୍ କମଲା। ହଁ, ସେଟା ଭାଇ ବୋଲି କରି ମୁଇଁ ମାଇଜି ଏଇ କରି ତୋକେ ନା ଛାଡ଼ି ରେ। ହଁ। ଏ କାମ କରସି କିଆ? ଇଟା ବଇବା କାଇ ବି ବଲଲାନି। ନାଇଁ, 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 ଇଟା ବଇବା କଥା ଅଛି ବୋଲେ ନାଇଁ। ଇଏ କମଲା। ଆଲ କାଇ କା ତାଲ ବେଗି କୋ ଟୋକି ମନ ଆଇବେ ବେ। ଫଟାଫଟ ସରାଇ ଦେଉ ନାଇଁ କି? ହଁ। ମୁଇଁ କାଇଟା ବଲତେରଲି ଆଲ ବୋଲେ। କାଇଟା ବଲତେରଲି? ଜଡ଼କେ ବେଲେ ଆଲ ଘରେ ଗଲେ ତିନ ପଲି ଆକି ନାଇଁ, ଇତି ଆଲ ସରାଇ ଦେଉ ବଲତେରଲି। ହଁ, ଆଲ କାଇଟା ଆଲ କୋ କାଇ? ଇଏ ଦେ। ହଁ। କମଲା। ହଁ। ତୋର ସେ ଫୁଟକା ଫୁଟକା ଗାଲକେ, ତୋର ଗୁଡ଼ାକୁ ରେତବା ଟଣ୍ଡକେ। ଏ ମା। ମୋକେ ଦେଖଲେ କେନ୍ତା କେନ୍ତା ଲାଗଲାନି କମଲା। ଯା, ଯା, ଦେଖନି ଆଲେ ଏବେ ସମାନ ଦିଣ୍ଡା ଟେଙ୍ଗୁଆ, ଦିଣ୍ଡା ଦାଙ୍ଗଡ଼ା ପରା ଇସି ଅଛି। ପିଲା ଟୋକି ହେଲା ଅଛତ କି? ପିଲା ଟୋକି ଯଦି ଏରେ ତାଇକ ବୋଲେ ନାତି ନାତରା ଦେଖତିସ୍ ବେ। ନାଇଁ, ସେଟା ଠିକ କଥା ଆକା ଯେ। ହଁ। ସି ପଲା ନାକା ବାହାର କରିଲି ଅଛି ମୁଇଁ। ହାଲେ? ଖାଇ ଡାଲ ବେଗି କୋ କାଇ? ଏଟା କେତେ ମସିହା ଚାଲଲା କମଲା? ଏଟା? ହଁ, ହଁ। 2025 ତ ବୁଡଲା। ହଁ। 2024 କୋ ଉବକଲା ଅଛି ରେ। 2026? ହଁ। 2026? ହଁ। ମକେ ତ 2012 ବେଲରଟା ମନେ ପଡଲାନି। ୟା, 2012 ବେଲେ, ହଁ, ଏତେ ଦିନା ଦିନର କଥା। ହଁ, ସେଟା କହିଲିନି ମୁଇଁ। ଫାଟଲା ସାଇକଲ ମିଶା ଧରି କରି ତୋର ଲଗେ ଆଇତେରଲି କି ନାଇଁ? ଓଇ କାଇ? ଚେନ୍ ଛିଡ଼ଲା ସାଇକଲ। ଚେନ୍ ଛିଡ଼ଲା ସାଇକଲକେ ମିଶା ଉଡ଼ଗୁଡ଼ାଇ ଦେଲେ ସମାନ ଆମର ଘରେ ଖେଟତେରଲି। ଖେଟତେରଲୁ। ହଁ, ମୁଇଁ ମିଶା ନାକରା ନାକରା ସମାନ ଗାରିଆ ଗଡ଼ ଧରି କରି ଯୋଡ଼ି ବାଟେ ବାରତେରଲି। ହଁ। ସେଟା କରି ଏତା ହେଲେ ଏସିକି ରେଙ୍ଗା। ନାଇଁ କମଲା। ହଁ। ସେଟା କା କହିଲିନି। ହଁ। ର ରେ, ଟୋକି ମନ ଯାଅ ତାର ଶୁନ ଭାଇ। ହାଲ କାଇଟା ହାଲ କୋ? ଇଏ, ଆମର ସେ ହିରୋ ଗୋଟେ ରେଲା ଯେ। ହଁ। କନ୍ ହିରୋ କି? କନ୍ ହିରୋ? ଅନୁଭବ, ଅନୁଭବ। ହଁ, ଅନୁଭବ, ଅନୁଭବ। ସେ ହିରୋ ପରତୁମ କାଇ ସିନେମା କାଢ଼ିରେଲା କହି ଦେଖାଲେ। ପରତୁମ? ହଁ। ପରତୁମର ସିନେମା ମୁଇଁ ମାତର ଦେଖଲି ରେ, ଖାଇଟା ଖାଇ ସିନେମା। ହଁ, ଅନୁଭବର ପରତୁମ ସିନେମା ହେଲା I love you. Same to. Oh no. Yes. ଆଉ ଏ ରେଙ୍ଗା। ହଁ। ଖାଇ ସିନେମା ବୋଲି ମୁଇଁ ଉଲ୍ଟା କହିଲି କେନ୍ତା ରେ? ସୁଟେ କହିଲୁସ୍। ଅନୁଭବର ସିନେମା ଖାଇ ସିନେମା? ମୋକେ ପଚାରଲେ ତ କହିବି। ଓଇ ଗାଇ, ଅନୁଭବର ସିନେମା ଖାଇ cinema? I love you. Oh my God. Yes. ସେଟା ଏକା ବାର କରିରେଲି କମଲା। ଓହୋ। କମଲା। ରେଙ୍ଗା। ଇଏ କମଲା। ରେଙ୍ଗା। ଇଏ କମଲା।